si jama si chana yue Luya sanda jiwa si jang kamu mingala pshipa siya lunga Phaya miyasung yerana deya miyasung yerana tanga miyasung yerana yerana miyatama dua Siyote miyano nesu mu yue shikho puso fu miyomani yo krocha do taki sakar wa panama kudu sirana pshavya docha Yeni kama sāyue da si jin jan ma jin kong avla piwa jin yam jin ya ji jin sa si no Kao nyu chan na ping la bong nu ni bi su nya bi ni Ni ben yong chong dura kong nu yi jin li ao jin jan ji ko bwa miya ato na niya ko di si yi Toka kati yin chou nyi yam am ya ni ben nu li miyan so sa ko si ko ngat ni mo bi na niya ba si Bendi Bidrani Nadha Binsati Lam Yasami Nugahan Gadwa Bilandita Bibandi Tudiyami Bendi Idrani Nadaha Insati Lam Namanya Sami Anugahan Gadwa Dilandita Bibandi Tadiyambi Ambandi Idrani Nadaha Insati lam Amaya sami Anugahan gadwa Dilandita Bibandi Syamah wadami Tawadita Modada bhagavado arahado Dhamma dhambuddhada Dharanangi Sami, Dhammandharanangi Sami, Dhangandharanangi Sami Dudiyambi Bodhandharanangi Sami, Dudiyambi Dhammandharanangi Sami, Dudiyambi Dhangandharanangi Sami Dadiyambi Bodhandharanangi Sami Dadiyambi Dhammandharanangi Sami Dadiyambi Dhangandharanangi Sami Tarana Kamenam Biripaunam Anna di pada wiramni dekha varandama diyami Adi nada na wiramni dekha varandama diyami Kami tu me sa sara wiramni dekha varandama diyami Udawada viravni dekha varandama diyami Duramiraya misabhamada thana viravni dekha varandama diyami Idami dilam Nibbanata Isayo, Odu,
ti dharani na daha pinsa dilan daman darugan gadwa abamadi na tambadita. သာသနာတော်နှစ်2563ခုနှစ်ကောဇာတဂရ1362ခုနှစ်ပြာဒုလဆန်း12ရက်2022ခုနှစ်စနဝရီလ6ရက်တနင်္လာနေ့မန္တိတန်ဒေသကြီးမဟာအောင်မြေမြို့နယ်ပေါင်းလေတိုင်းမဟာအောင်မြေရွှေသားလျောင်းဓမ္မပိမ္မာတော်ကြီးတွင်ဆင်းကျင်းပပြုလုပ်အပ်သည့်မမျိုးစေမိသားစုဤ ဆက်တဲ့ချိန်မြောက်တရားအလှူတော်ဓမ္မပူဇာထုဓမ္မသဖြင့်ခန္ဓာနာဤဥညိုအေတော်ကြည်ရင်နှင့်သာသမိများမေတ္တာရွှေ့ဆိုင်မေတ္တာသူတို့ဤအမတ္တဒါနဓမ္မဒါနအဖြစ်ဖြင့်ဟောကြားအပ်တော်ပစ္စည်းဥစ္စာရှာဖွေခြင်းနှင့်သုံးဆွဲခြင်းအကြောင်းတရားဒေသနာတော်လူ့ဘဝရောက်လာလို့ရှိရင် ရသဗျာကိုယ်တိုင်ကလူလောကမှာစံပြပုဂ္ဂိုလ်ဖြစ်ဖို့အတွက်အန္တတုဒ္ဓမှာဟောထားတာရှိတယ်။စံပြပုဂ္ဂိုလ်ဖြစ်ဖို့ရအတွက်စီးပွားရှာတတ်တဲ့မျက်စိနဲ့ကိုကျင့်တရားနဲ့ပတ်သက်တဲ့မျက်စိလို့ဒီမျက်စိနှမျိုးရှိရမယ်လို့သူတို့ဟောတယ်။ဘာကြောင့်လဲဆိုရင် ศีวะองค์ศาชาจินหาดีบวชตะคู่ยัตติနိုင်ဖို့အတွက်အဓိကศีวะองค์ศาชาကြာသူศีวะองค์ศาชาတဲ့အခါမှာတရားမြတ်တတ်မှုတရားမမြတ်တတ်မှုသိရှိဖို့အတွက်ကိုကျင့်တရားနဲ့ပတ်သက်တဲ့ပညာမျက်စိနဲ့ရှိရမယ်လို့ဒီနှစ်ခုကိုဟောတယ်သို့တော့ တမအနေထားဖြင့်ချင်းလောကမှာဒီစိဝဥစ္စာရှာပြီးနေစဉ်ဘဝနေကြတာပဲအကုသို့မှုမဖြစ်ဘူးလားလို့ဆိုပုထုဇဉ်ဘဝမှာတော့ပုထုဇနဆိုတာကိဋ္တိတရီထူပြောတဲ့ပုဂ္ဂိုလ်တွေကိုခေါ်တာပဲဖြစ်တယ်ပေါ့တမအဖြင့်လောဘတဒမောဟဆိုတဲ့အကုသို့တရားတွေဟာတော့ နောက်ဆုံးမှာလောဘနဲ့မောဟကရဟန္တာဖြစ်မှလုံးဝကင်းသွားပြီဒေါသကတော့အနာဂတ်ဖြစ်တဲ့အခါမှာလုံးဝကင်းသွားမှာဖြစ်တယ်လောဘဒေါသမောဟလုံးဝအကုသို့မှန်သမျှကင်းမှုဆိုတာကြတော့အရိယသူတော်စင်ဘုရားရောက်မှသာကင်းအကုသို့မှန်သမျှဟာပြည့်စုံပြီးတော့ဆိုးကျိုးပေးတတ်တာမှန်တော်လည်းပဲကိုယ်ရင်နဲ့နှလုံးထဲမှာဖြစ်လိုက်တဲ့ နောက်တဘာဝတရားတစ်ခုကအပြစ်ကင်းပြီးတော့ဒုက္ခဆိုတဲ့အကျိုးပေးနိုင်တဲ့ကုသိုလ်ဆိုလိုတာကယဉ်ထဲမှာဆန့်ကျင်တဲ့တဘာဝနှစ်ခုဟာအင်အားပြိုင်နေတာပဲဖြစ်တယ်ပေါ့အဲ့ဒီအင်အားပြိုင်နေတဲ့အခါမှာတတိပညာတွေရောမသွားလို့အကုသိုလ်ဘက်က များစွာအနိုင်ရသွားလို့ရှိရင်တန်တရာဝကမလွတ်ရုံမြတ်မကအပင်ငယ်ထီအောင်ရောက်သွားပြန်ကုသိုလ်ဘက်ကအနိုင်ရတဲ့အခါမှာတန်တရာဝကမလွတ်သေးတော့လေလူပြေနတ်ပြေဆိုတဲ့လူချမ်းသာနတ်ချမ်းသာနောက်ဆုံးကဘာချီပြီးတော့အသက်ရှိတယ်ပြမချမ်းသာစွာတန်တရာထဲမှာရှိတဲ့ချမ်းသာဒုက္ခတွေကိုရရှိ တဏှာဝကမလွတ်သေးသမျှအပြစ်ဆိုဒီမှာရှိနေဦးမှာပဲဖြစ်တယ်သို့သောစီးပွားရှာလို့ဖြစ်တဲ့တမန်အဖြစ်တရားမြတ်တမှုဘောင်တွင်ကစီးပွားရှာလို့အကုသို့ဖြစ်တယ်ဆိုတာစီးပွားကိုအသုံးချပြီးရတဲ့ကုသို့နဲ့စာလို့ရှိရင်ထိုကုသို့က သူစီးပွားရှာလို့ဖြစ်တဲ့အကုသို့ကိုလွှမ်းမိုးပြီးတော့
ချက်ကင်သွားနိုင်တယ်ပေါ့ချက်ကင်သွားနိုင်တယ်နောက်ဆုံးမှာအကုသိုလ်တွေကိုထိန်းချုပ်နိုင်တဲ့တောတပတိမေတောတပတိဖူသဂရကမိမေသဂရကမိဖူစားတဲ့ဆွမ်းချီမာတဲ့ကုသိုလ်တရားတွေကိုယ်ရင်ထဲမှာဖြစ်လာပြီဆိုရင်အကုသိုလ်တွေဟာယောနေသွားတာပဲဖြစ်တယ်လူ့ဘဝရလာလို့ရှိရင်နံပါတ်၁စီးပွားရှာကြရမယ်နံပါတ်၂ကကိုယ်ကျင့်တရားကောင်းအောင်ကြိုးစားကြရမယ်ဒီနှစ်ခုဆိုရင်တာမန်ပုဂ္ဂိုလ်တွေဖို့ပြည့်ပြည့်စုံတဲ့သူတော်စင်သူတော်မြတ်တို့ရဲ့လောက်ရလို့ပြောလို့ရတယ်။တန်တရာဟုတ်ကလွတ်ချင်တဲ့တကယ်ကိုတန်တရာကြီးကိုညီးခွေပြီးတန်တရာဟုတ်ကလွတ်ချင်ပြီဆိုတဲ့အခါကျမှစီပါဥစ္စာကိုလည်းဆုံးလို့တယ်။တရားဓမ္မတက်တဲ့ကိုသာချင်ပြီဆိုတဲ့အခါကျတော့ဒါတော့လမ်းကြောင်းတစ်ခုတည်းကိုသွားတာပဲဖြစ်တယ်ပေါ့နော်။အဲ့တော့ကိုဟာကိုယ်ဘဝရောက်နေတဲ့အခါမှာဘယ်လမ်းကြောင်းကိုရွေးထားတာလဲဆိုရင်တန်တရာတွေမှာကုသိုလ်ကောင်းမှုပြုပြီးတော့ကိုကျင့်တရားကောင်းမွန်နဲ့လူချမ်းသာနတ်ချမ်းသာချမ်းသာတစ်ခုကနေချမ်းသာတစ်ခုရရှိပြီးနောက်ဆုံးတန်တရာဝကြီးကညီငွေလာတဲ့အသိဉာဏ်တွေရလာပြီဆိုတဲ့အခါမှာနိဗ္ဗာန်ဆိုတဲ့ပန်းတိုင်ကိုဥတည်ပြီးသွားမယ်ဆိုလို့ရှင်ကတော့ဖြစ်တင်ဖြစ်တတ်တာကတော့စီးပွားဥစ္စာကိုရှာလဲရှာရမယ်စစ်မှန်တဲ့နီလန်းနဲ့အတုံးချတာလည်းလုပ်ရမယ်လို့တန်တရာခီးသွားနေတဲ့ပုဂ္ဂိုလ်တွေဟာကိုသွားနေတဲ့ခီးလမ်းကြောင်းကိုလည်းသိဖို့လိုအပ်တယ်ပေါ့နော်သိဖို့လိုအပ်တယ်တန်တရာဟုတ်ကကျွတ်ချင်ပြီဆိုလို့ရှိရင်လေလွတ်ချင်ပြီဆိုရင်လေတန်တရာဟုတ်ကလွတ်တဲ့လမ်းကြောင်းကိုသိဖို့လိုတယ်ပေါ့လူတိုင်းလူတိုင်းဟာတန်တရာဟုတ်ကလွတ်တဲ့လမ်းကြောင်းကိုသွားနေကြတာမဟုတ်ဘဲနဲ့လက်ရှိဘဝရဲ့အနေအထားအရစီးပွားဥစ္စာရှာပြီးတော့ထိုက်တဲ့တော်ကုသိုလ်ကောင်းမှုပြုတဲ့လမ်းကြောင်းကိုရွေးထားကြတယ်ဆိုရင်တော့ထိုလမ်းကြောင်းအတွက်အကောင်းဆုံးဖြစ်အောင်မြတ်စွာဘုရားလမ်းညွှန်ချက်ကိုသိဖို့လိုအပ်တယ်ပေါ့နော်။တော့မြတ်စွာဘုရားဟောတဲ့တရားတွေကလည်းအစင်လိုက်ဟောတာ။နောက်ဆုံးမှာအသိဉာဏ်ရှိလို့သောတပန်ဖြစ်သွားတဲ့အနာတပိန်တို့ဝိသခါတို့ပဲရှိတယ်။သူတို့ကစီးပွားဥစ္စာရှာတယ်၊ဌာနကောင်းမှုလုပ်တယ်။သူတို့ရဲ့အနေထအဲ့လိုစီးပွားရှာပြီးဒါနကောင်းမှုကုသိုလ်တွေကိုကြိုးစားအထောက်နေတဲ့ပုဂ္ဂိုလ်တွေမြတ်စွာဘုရားဟောတဲ့တရားတွေကိုချိန်မယ်ယဟန်တန်ဃာတွေကဘာတွေဟောတော့နာရိနုဝိတ္တခါတို့ကိုဟောတဲ့တရားတွေဟာဒါနအကျိုးဆိုတာမျိုးတွေကိုဟောတာများတယ်ကိုကျင့်သီလဒါနအကျိုးဟောတာများဒါကြောင့်နာရိတထေကြီးကနောက်ဆုံးအချိန်သူရောက်တဲ့အခါမှာရှင်သာရိပုတ္တရာမထေရမြတ်ကနာရဝိန်တထေကြီးရဲ့နောက်ဆုံးအချိန်မှာကျမကြီးမကောင်းလို့အေးရတဲ့လဲပြီးဆိုတဲ့အခါရှင်သာရိပုတ္တရာနဲ့ရှင်အနန္ဒာတို့ကြွားသွားပြီးတရားဟောတဲ့အခါမှာအစွဲဖြုတ်ဖို့ဆိုတဲ့တရားကိုဟောတယ်ဆွဲဖြုတ်ရမယ်မျက်စိကမျက်စိကိုလည်းဆွဲဖြုတ်ရမယ်မျက်စိကမြင်တဲ့အစင်အာယုံဝင်တဲ့အဆွဲဖြုတ်တယ်ဖြစ်ပေါ်လာတဲ့ရားတွေအလုံးအဆွဲမထားဘူးဒီချိန်မှာဒါနသီလတရားမဟောပဲနဲ့ဝိပဿနာချင်းစင်ပုံစံမျိုးဟောပြီးတဲ့အခါနာရဝိန်တတိကြီးမျက်ရည်ကျတယ်မျက်ရည်ကျတဲ့အခါမှာရှန္ဒနာကတွေးတယ်အော်တည်ခြင်းတရားရင်ဆိုင်ရမှာဆိုတာဘယ်သူပဲဖြစ်ဖြစ်ကြောက်မှာပဲနာရဝိန်တတိကြီးရဲ့စိတ်ဓာတ်တွေဆုံးနေနေသလားလို့ဆိုတာအာပိတဲ့အနေနဲ့ဖြစ်ပေါ်လာတဲ့သင်္ခါရတရားတွေယန္တံသာတံဘူတံ
定开张，把老家他们老家姨妈表面查的，这压力蛮的呀，定开了这压力蛮的呀，把老家他们表媳妇嘛送到那里都不稀的，你都这压力我呢起没水，但骨体差了吧，不都把我们站内部，他把我这压力都上不，都把我们站内部，所以。现在呢，我晓得现在呢，这比如，有时候也好大的，你上的不低吧的，这比如晚内那个的茶毛布的，大家那如果季节超半米，虽然江路叫你走路路难有面嘛个，你现在面也很大个的耶，穿干物也为啥个，季节，个别也比表述的。那都为的设计物，想你啊嘞呗，单那的呀，提那的呀呗，好，提的呀没有都，不那呀不的，苦路钱也嘛都提的呀那呀的啵，哎哩嘛，现在那路现在哩不得拉皮拉罗，找那个阿姨的提的呀没有好拉罗，都说啦哈。西瓜欧沙里下亚的，米达苏的尼的说，水没擦不好的看嘛，阿呆呢歪呢，不是欧沙下尼的不够的要铺，把水来呀不不如好没说路线，都路皮包尼拉的呢，三级没路线尼嘛说路，他那里阿个喂，地卡擦比罗好家的都说。那里面的天气啊，小茶道嘞，什么样都，他那里阿姨嘞，没好吧呢？阿苦路，什么样的阿姨嘞，都如何比吧都？那他被你搞完了，都得嘛，这都说他那些，喏。而这阿好嘞，说的你阿妈嘞呗，七个阿傻逼都好嘞，这阿嘞是，什么样好阿嘞是？哎，你好嘞，干嘛？不一旦过夜，你得多加呀。过小冷里嘞，冷要嘞，安稳归家，第二没有呗。要说别个人家嘞呗，叫也不拉嘞，干嘛？他屋里头不好。但你要干嘛？出地不熟嘞，不够的，这个咯。慢慢你冷要天少么多，天少比嘞，第二不热起嘞，就不好。那边的人说。苦吃钱，你问为咩不顾的跑？苦吃钱，那你要个老婆，第二嘛个，阿东看在九山那边说喏，为不得那第二几个屁话嘛呗，哎，喏，别的阿拉娘没皮皮，一点没抱怨，你问那他不想好度，过路的面苦都讲不了，你问题无地他，他把叫你问题无地他开呢说。他们孤独感里，孤独感也得把我把肉碎，都得把我带，都啊，就这苦脱脱落的，所以说，路的站的、背干的、双脚的，所以，他那孤独也 reaction 啊，把肉，都变了那个，孤个路了，这片那个压多比谁强的木的压。特别是一样多的在讲，来看一些的不过文本的答辩的，而且文本的答辩的都看没有路人的路是变样了的，他的娃娃也都变没了过来，过了他这边呢，都是变样的。啊，我讲呢，阿古都说了些呢，过个路条个都看偏样路来的，而且都看哈都非常看啥样的。哎，你看咱家的都看的，这里这现象都是变样了的，他感觉嘛也多。地拉扫地的看嘛，拖地拉也就的呀，现在这里怎么样？咱们大部分过得咱们东西，怎么样？有啥么苦水？过啥苦么东西？我地就的的呀，过路的碰上那一段，都是变样了。哎，你哈这个，一般把乌拉说，一般他会咋嘞？
ဘဝရလာလို့ဆိုရင်စီပါဥစ္စာရှိတယ်အသက်ရှိတယ်ချမ်းသာတယ်ပစ္စည်းဥစ္စာခိုင်မြဲတယ်လူချစ်လူခင်ပေါ်တယ်ကိုယ်ကိုမတရားဆွဆွဲခါတာမရှိဘူးအတိညာရှိတယ်ဆိုတော့ဒါဒီလိုက်ရဲ့အကျိုးတွေဒီလိုပြန်လာတာတုံ့ပြန်မှုတွေမေတ္တာသက်ဝင်ချစ်ခင်တတ်တဲ့မေတ္တာစိတ်နှလုံးရှိတဲ့ပုဂ္ဂိုလ်ဖြစ်ရပါမှာရှင်ပြုံးတဲ့မျက်နှာကြည်လင်တဲ့အသာအရေကိုရရှိ ဘာကြောင့်လို့ဆိုရင်သူ့ကိုအကြောင်းပြုပြီးတော့ဉာဏ်နဲ့လူတွေဟာပြုံးကြရတယ်လေရှင်လန်းကြရတယ်အဲ့ဒီရှင်လန်းမှုသူပြန်ရအေးဒေါသနဲ့ရှူရှူထိုင်ထိုင်လှုပ်တက်တဲ့ပုဂ္ဂိုလ်တွေအယုတ်ဆိုးအကြည့်တတ်မှုတွေသူပြောလိုက်တဲ့ဒေါသနဲ့ပြောလိုက်တဲ့စကားကိုကြားတဲ့ပုဂ္ဂိုလ်ကလည်းမျက်နှာကြောတင်းသွားတယ်တင်းမာသွားတယ်သူကိုယ်တိုင်ကလည်းမျက်နှာကြောတင်းသွားတယ်ဆိုတော့ဒေါသကြီးတ
so chita. Tibianam you yanabe. Ero Kulute Ponsane Sense in Kandiyaha Kusima Ponghat Piro reaction ya. Don't get now. Kandiyaga Luchin the Pussy, Maluchin the Pussy. Kandiyaya don't get more. Jamie Biomasuin, Thea Sigu Sayin, Thea Pinyamabe, Tama Sigu Sayin, Tama Pinyamabe, Tadawa Diai, Tumbia Mudu Kor. Kudukamu Lode, Kamaleve, Kulode, Kudukanye, Feta Kanzare, Jo Chibiro. Kuma, Tino Jumuri, Tumbia Yashina, Tanga. Down deep, you see, down deep, you see. Lochin deep, you see, Lochin deep, you see. Kanchama yap, chiponi, yari, that's it. Nevango, umadi, woo solution. Tidawa, kandi, yatakudi, nevango, pandi, be mam ho. Nevan, lanyamo, dim be mam ho. Also, do ya dobya move at, and they are a mavishit. Enajamolo, idam me boyan, nevan, not that pisha hotu, that nevan. Yeah, Taupa, Pipazi, Lusula de Kama. Intentions of Padavi. Golode Kudu Gomuha, Dama, Dilu, Dana, Lulu, Chiria Wama, Chana Jawade, a Jew, Dadabawa, Jew. Dila Saudilu, the Sijin, Jamajin, Sade, a Jew. T. A Jury de Bien. Nevan Chana, Yamabuna, Nebukupia, what is Da. Tante Yadega Konaga Sivosa, Jewa Chana Chen, the Shijin Sura, Tante Yadega Chanari, Epsit. Neighbor Sura Jaro, Tante Yabimaka, Tante Yaga Tokodaviso, Taman Gudu de Kua, any neighbor Pusam Binam, Hopu, Tajamulu, Siwe Tabido, Idami, Bonya, neighbor another Bishop Hotus. Neighborhango Uti Biro Lola B Surekama Tikudo Gamuria Swan Aga Neighbor Lanyomo Miyao Putin Beyo Miyamaga Tikudo Kaniha Neighbor Yamfu Pandi Bina Pichin Mashidi Danya Shasaindoma Hopu Neighbor Lanyomo Danima Ho Daniyan Tim Bime Tawashi Erago where Quereka, Wuda, Nedida, we would not Nedida, Kudu, Lupiora, no? Ero neighbor Surado, Sudom, Biroma, Udija Tamadale, Kandiaga, Pina, Pite, Udija Matau Solution, the Bawa, Dang, Woodrama, Pete. Diamu, Ramada went to Rosineu, the Lanyamu Pire Kama, Pagamu Lolo, Idami, Bonya, neighbor, another Bissio Hodu. Never yet, Tau Kupsi Bazi, sir. Then they awoke and look for Quen Lanji to Kupsi. Another way, no, without Karo, sir. Tikawanga, Nipiambido, Yedra, like there, Kama. Kabata, they tell me, but do motoram, yes, of ya, bring it. Eddie, but do motoram, yes, of ya, let him. Lubwa yala. Taman Lubwa, as she did. Yala, there, Kama. Through a sandane, acha, acha, suri, very down yard.
Erika Nibiro, Yasav Yaya, Piaritigo Yabiro, Kababon, Tate, Chatangaya, Rogabata, the Isra, but what the thing of Yoram Hofu? Kababon, the Isra, Ploshi, Swasenachi, the Kabama, a Yoshi, the Tadoapsendo, Senido Mohofu, Lube, Sawazo. No, since we know you are boom yamabo, no? A Yoshi did that what should be Kaba da Kuma, the Kaba a dinda da Kuma. Go a Yuriu, my pyop yet on Supo Biro, Tame Solushi. Yes, of Yaga Razaju B Naga, Donga Lonema, we bone la Dongi Longo Shinine. ตะกะบาเยอโยบงดาลุเตียวแท้เยตะกะบาเยอโยบงดิวิปุงละตัยตองลอกกูบ่เปี่ยวเผ่ผู้ซวยอะหลอกที่อ๋อสิแม่ซะเออกะบาตะติ้งซะตะตัจิก็บ่หลอกจาเออกุตุกองผู้ปิ้วพี่รอกอรอเมสสะเปียละแท้มาตองมาเวต้อตะบันอะผิดเนตาตรุละญ่องหมอยောက်เตยดาตะกะรากันอนาคันยานดาซอบ่ผิดเตยผู้บ่ ခုချိန်ထိတန်တရားဝတ္ထမရှိတော့မယ်ဝိတ္တခါကငါးခုမြောက်နတ်ပြည်နေမနာရတိဘုံမှာရှိတယ်အနာရဝင်းတစ်ထည့်ကတုတ်တိတာပြည်မှာရှိတယ်အဲ့ဒါလို့ဘဝတစ်ခုမှာဒီကိုယ့်ရဲ့ဥဒိချက်စိတ်ဆန္ဒတွေကိုယ့်ရဲ့မြောင်းမှန်းချက်တွေနဲ့ တော်တော်ဘဝကနေပြီးတော့အပယ်ဆင်းရဲကလွတ်ပြီးတော်တော်ဘဝဖြစ်ပြီးရင်ခုနှစ်ဘဝလွန်ဆုံးမယ်သူတို့နတ်တိဘဝအထမမာရိယံတိရှစ်ခုမြောက်ဘဝပရိသေရေမနေတော့ဘူးခုနှစ်ဘဝတော်တော်ဘဝဖြစ်ရင်ခုနှစ်ဘဝပြီးတတ်မယ်တန်တရားကလွတ်မယ်ဆိုတဲ့ဒီလိုအဲ့တော့စဉ်းစားကြည့်မယ်ဆိုလို့ရှိရင်တော့ တန်တရားနေတဲ့အခါမှာလမ်းကြောင်းမှမော်ရောက်နေဖို့အမြဲတမ်းအရေးကြီးတယ်။တန်တရားကလွတ်ဖို့ဆိုတာဝိသကာတို့နာရဝိနုတော်မှာကဘာတသိန်းကိုဖြတ်ခဲ့ရသေးတယ်နော်။တော့တဦးနဲ့တခုတော့မတူဘူးပေါ့နော်။သူတို့ကဆူကြီးပန်ထားတဲ့ပုဂ္ဂိုလ်တွေဆိုကဘာတသိန်းကာလောက်ဖြတ်။ကောရမမြတ်စွာဘုရားလက်ထက်မှာမဟာသာဝကတို့ဣတိရေပွဲတွေရတဲ့ပုဂ္ဂိုလ်တွေလို့ဆိုတာ ကဘာတသိန်းကနေပြီးကုသကောင်မှုပြုပြီးပါရမီဖြည့်ခဲ့တဲ့ပုဂ္ဂိုလ်တွေပဲသူတို့ပါရမီဖြည့်ရတဲ့အတိုင်းတားဟာဘဝနဲ့ပြောတာမဟုတ်ခဲနဲ့နော်လူဘဝနဲ့ပြောမယ်ဆိုရင်လုံးလုံးပြောပြောဖို့မရနိုင်ဘဝနဲ့ပြောတာမဟုတ်ဘူးရှင်းလီခဲ့တဲ့အတိုင်းတားကြီးဟာကဘာပေါင်းကိုတသိန်းနဲ့ဘဝပေါင်းနဲ့ဆိုရင်ပြောလို့မရတော့ကဘာတသိန်းကြာခဲ့တယ်အဲ့တော့အဲ့လောက်ကြာရှည်တဲ့ ခီးလန်းကြောင်းဒီလိုကြာရှည်တာနဲ့ပတ်သက်ပြီးတော့လည်းပဲလူရဲ့ဆန္ဒတွေရရှိတယ်လူရဲ့ဆန္ဒတွေရှိတယ်နာရဝိနုဝိသကာတို့ကဖျားနဲ့တွေ့ပြီးတော့တကယ်ကိုမြတ်စွာဘုရားကိုလှူတဲ့တန်းတဲ့နေရာမှာတော့ထိတ်တန်းဥပဒကဥပဒိကမာရီဖြစ်ကိုရခြင်းဒါကြောင့်မို့သူတို့ဥတီချက်ကအဲ့ဒီဘက်ကိုသွားတယ်အဲ့ဒီဘက်ကိုဥတီထားတယ်ဒါကြောင့်မို့ဖျားလက်ထက်မှာ သူတို့ဟာစီပွားရှာတယ်သာသနာတော်ကိုထောက်ပံ့တယ်ဆိုတဲ့ဒီအလုပ်ကိုလုပ်တာပေါ့နော်အဲ့တော့ဘုရားမတော်ဝင်သူတော်စင်းနေအနေနဲ့ဘဝတစ်ခုမှာရရှိလာတဲ့အခါမှာမြတ်စွာဘုရားရဲ့အလိုတော်ကြောင့်ဆုံးမဩဝါဒတိုင်းလိုက်နာမယ်ဆိုရင်အေးတန်တရားကလွတ်ဖို့လုပ်ငန်းကတစ်ခုတန်တရားထဲမှာအဆင်ပြေဖို့လုပ်ငန်းကတစ်ခုလို့ တို့တို့ဥဒိကြကတန်တရားဟောကလွတ်ဖို့ဆိုတာကိုဥတီထားတယ်။တန်တရားဟောထဲမှာအစဉ်ပြေဖို့ဆိုရင်နံပါတ်၁စီးပွားရှာတတ်ရမယ်။နံပါတ်၂အဲ့ဒီစီးပွားကိုတရားမြတ်စွာရှာတတ်မှုကိုကျင့်တရားနဲ့ပတ်သက်တဲ့အမြင်မျက်စိရှိရမယ်လို့အဲ့လိုအန္တတုတ်တံမှာမြတ်စွာဘုရားကမျက်စိ ထွိဆက်ခုမျက်စိနှမျိုးရှိတဲ့ပုဂ္ဂိုလ်အမြင်မျက်စိနှမျိုးရှိတဲ့ပုဂ္ဂိုလ်အနေနဲ့ဟောကြားဆုံးမခဲ့တာပဲဖြစ်တယ်။အ
Itu buah yang lain tu siwa syari, hobi siwa syalu yang lain. Boleh pada wni yang kau yang lain siwa ni pada bi. Perlu tungsoi yang malay, perlu tungbiwa malay suragule. Ya sabja lanyon semua yang lain sih, no? Lanyon semua. Tanya pada biro, acau alio sa. Ya sabja hodare. Apa udah kak tahu dah sahaja. Dan ni mah, ya sabda di tahu ti, mius siron jauh madrin tahu ni rece. Kadara minyi sura, dan ni nak kau tunggok, pungman lok, ya sabda si jauh lah dah itu. Tiga garam, ya sabda boma tu tapi lok, mayen ni, adoli. ยศพยานเนี่ยเย็นนี่ล่ะเนี่ยข้ามาจ้ะพยานเจ้าหนูขณะขณะยาวเดือดรู้สัวพระเจ้าพยานเนี่ยเย็นนี่รู้สัวยศพยานก็เลยโกตระไตรนาตัวก็เลยโกตระไตรนาที่ตาจีดูจ้ะรู้ตัวเลยมันนี่ตาโกเลยมันนี่ตาสวยแต่ชาติยามาด้วยมันนี่อาเจนสัวไม่สุขเสียจ้ะเนาะตามมาสามุ ยศพยาก็เลยก็ตระหนักได้นะเว้ยก็ตระหนักได้ก็เป็นที่ยอมรับรู้สูงหิมวดันต้องเชื่อชี้ยอมแต่โมลุแต่การได้นี่สัวก็ตระหนักได้เลยเอาขันเนี่ยก็ตระหนักมีนี่เอาชมุกออกมาสิก็ตระหนักได้นี่จีเลยแต่กูยังไม่รู้ก็ตระหนักมีนี่อนุญาตวันยังยาร์เพียงนี้สิพอบยาร์ก็ตระหนักมีนี่ป่าวปูจีเลย ยศพยาตัวเด่นคือมาโหดร้ายสิแต่กิวิมินิอาร์เรก็ตระมินิกูลีซาจ่ายอาร์เรลีบีอาร์เพราะฉะนั้นสิกูที่กูนั่นเนี่ยนี่ละมันโอเลเวก็ตระมินิอาณาเซอมันนิจาร์อนุยันดาลูกคอร์อนุยันดาสระวันยังบีรถไล่ไปอาร์เรปกุริบอนุก็ตระมินิกู ใช่ยังยังเลยปกติอนุญาตได้เอริแต่กิมินิกาก็ตระมินิเนี่ยด้วยก็ตระมินิกูเลี้ยบอยู่จ้าทุกท้อแต่กิมินิกาเลี้ยบอยู่อะไรก็ตระมินิดีเนี่ยสอบยาวด้วยเด็กขามาพยายามเลี้ยบอยู่เลยเอริลูเลี้ยบอยู่ละมิวยูจังเลยมโหผู้ อาณาบ่าวคนได้ข้าจังเลยมั่วผู้ยศพยาตั้งนามาสีเดตีลาเจียนยาชาวเมพเชติบ่ยศพยาเอ๋กูเจนเดียยศพยาเอ๋ตีเจียนยาเอ๋ทั้งกูลีซาลูก็ตระมินีครับยศพยาเอ๋ไม่ได้มาสิวตีเดลีซาลูแต่โมพยาสีสิกัดเดปีรอชิไลเมสุย ก็ตระมินเนี่ยยศพยาดูฮะแต่ดูเยอะดูเฉยพยาพิษสาระยศพยาต้องใจงานเนี่ยก็ตระมินเนี่ยเลยต้องใจงานเนี่ยเพื่อไม่พิษทำให้ดูเอริลูแต่ดูเยอะดูแต่เนรเดียดาพวกกูนึกอุปชิชิยังยศพยาบอกมาก็ตระมินเนี่ยลีซามูฮะ เอ็มดามาเขมีนี่เดลีซามุเสียดมาลูลีซามุเลปาร์เรทีดาดาจินลีซามุเลปาร์เรนับสมว่าก็ตระมินีฮะอาซาจีมาลูอาซาเอวันมีกับตาลงอาจีเลยครับอาซาซาลามยาเลยยาดีด้วยเจ้าตัวมาวันลงในโยกับเช็ดวันยังเนี่ย วันนี้โยกากูยศพยากะวิชาเรนนี่ไปลูกนับไปจ้ารู้ก็ตระมินีฮะพยานนี่แหละได้ไล่ไปรู้วิชาอะไรข้ามาตัวฮะนี่รู้ใช่รู้บ่บ้าบ้าจะมาอีปุกเอาละเอรีจวนเลยยศพยาเอาตัวเชื่อจุดเดนมาดีดีรารีดีอารุเลยเชื่อจุดเดนทุกตัวดีก็ตระมินีฮะยศพยากู
Ya so bia si ga tia ni blao na na tu ma to da ba so le sen daw ma shi bu. A ri ya tu ro sen sen ma ho sha bu bo no. A ri ti ao pa yo nai so ma shi. Ba ja ma yong nai na ro so ro kho na byo de lo i dan me pou nyan nibbana ta pisyo ho tu so di bwa ma ma lo. A yin ku tu kaung mu ri lou tong ga ma lou khe bu ne tu. A ro tu ya le ku tu kaung mu ri ne tu ha tan ya ho ga lou phu thao khu ga ma phit de bu.အသက်80ပြည့်လို့ကွယ်လွန်အိဋ္ဌရောက်ပြီးနိုင်ငံစံသွားတာဒါဖြစ်တယ်သူဟာတရားရုတရားမြတ်ကိုရရမသွားဘူးပေါ့တိုးတော့သူရတာမှာတော့ဆိုရင်တရားသဖြင့်အုပ်ချုပ်တဲ့မြတ်စွာဘုရားရဲ့ဆုံးမဥတည်တဲ့ဘုရင်တဦးအနေနဲ့သာရရှိသွားတယ်ပေါ့ကျောင်းတကာအနေနဲ့သူကျောင်းဆောက်တာလည်းရှိစေရွန်ကျောင်းထဲမှာ သူဆောက်လို့တဲ့ကဏ္ဍကူရီလေးကျောင်းထဲမှာတချောင်းကသူဆောက်လို့ရဖြစ်။နောက်ဇေရွန်ကျောင်းနဲ့အနီနာမြေခွက်ချီမှလည်းရာဇကာရာမဆိုတဲ့ကျောင်းတစ်ကျောင်းကိုဆောက်လို့ပြီးတော့လှူတာဘိက္ခုနီတန်ဃာတွေနေထိုင်ကြတယ်ပေါ့။အဲ့ဒါတော့သူကောင်းမှုတွေပေါ့နော်။အဲ့ဒါလို့ကောသရမင်းကြီးကတနေ့ကို၃ချိန်လောက်သူစိတ်ကူးရှိရှိတယ်လို့ပဲဖျားစီရောက်ရောက်လာတယ်။တရက်တော့ နေ့တည်းသာစပီးတဲ့အချိန်မှာသူရသော်ဘုရားစီရောက်လာရောက်လာတော့ရသော်ဘုရားမဟာရာဇာလို့ဘုရင်တွေကိုခေါ်လေးရှိတယ်ဒီမဟာရာဇာဆိုတဲ့အတုံးလုံးကအိန္ဒိယနိုင်ငံမှာလည်းပဲခဏိခတိ၃လုံးပဲရှိသေးတယ်မဟာရာဇာလို့သူတို့ကြတော့စာပွဲကိုကြားတယ်မဟာရာဇာလို့ပဲခေါ်တယ်နော်အဲ့ဒီမှာရသော်ဘုရားမဟာရာဇာ နေ့လေအချိန်ကြီးမှာဘယ်ရလာခဲ့တာလဲမိတဲ့ခါသူကပြောပြတယ်ရှင်ဘုရားတဲ့တပီးတော့မင်းရေဆိုရေလုပ်ငန်းတွေနဲ့စီမံခန့်ခွဲပြီးတော့တပီးတော့လာခဲ့တာပါတဲ့ဆိုပြီးတော့သူရှောက်တယ်သူဘာစီမံခန့်ခွဲရအောင်ဆိုတောင်းထီမြို့မှာဘုရားတဲ့ သာသမီမထွန်းကအလုံးကိုချမ်းသာတဲ့တထေးတူဆုံးသွားတယ်ဆုံးသွားတယ်ပစ္စည်းတွေကရွှေတင်းကားတည်းမဲ့တင်းချီချမ်းသာပြီးတော့ငွေကြီးဆိုတာတော့သူ့မှာရေအတွက်ရေအတွက်လို့မရလောက်အောင်ကျွယ်ဝချမ်းသာသူဖြစ်ပါတယ်တော်ရီမျိုးကအလွန်ချမ်းသာတဲ့တထေးကြီး လွန်ချမ်းတာလေဒါပေမဲ့သူကသာသမီမထွန်းကားဘူးတဲ့သာသမီမထွန်းကားတော့သူတည်တဲ့အခါကျတော့သူတို့ရဲ့တိုင်းပြည်ရဲ့ထုံတန့်စင်လာရသာသမီမထွန်းကားတဲ့ဒီမိသားစုပိုင်တဲ့ပစ္စည်းတွေကိုဘုရင်ကအကုန်သိမ်းယူရတာဒါဥပဒေအရပေါ့နော်မတရားသိမ်းတာတော့မဟုတ်ဘူးဥပဒေအရဘုရင်ပဲပိုင်ဆိုင်ခွင့်ရှိတယ်ပေါ့ အိန္ဒိယထုံးစံကသာသမီမရဘူးဆိုလို့ရှိရင်တထေးကြီးဆုံးသွားရင်တထေးကတော်ကြီးကပိုင်ဆိုင်ခွင့်မရှိဘူးတဲ့။ဗမာပြည်ကအမျိုးသမီးတွေအမတန်ကံကောင်းတယ်လို့ပြောနော်။အိန္ဒိယနဲ့နှီးပြီပဲလို့အိန္ဒိယရဲ့ဒလေထုံးတန်းစင်နေဗမာပြည်မှာသိမ့်မရှိဘူး။အိန္ဒိယမှာအဲ့လိုပဲအမျိုးသားကိုမိပြုတ်ပြီးတော့အမျိုးသမီးတွေက၃ညာ၃ဆွဲချာ ဒါကတော့သူတို့ရဲ့ traditionလို့ပြောမှာဖြစ်တယ်။မျိုးသမီးတွေကိုနှိမ်နာလဲမဟုတ်ဘူး။အစင်လား tradition ရတယ်လို့ဖြစ်တယ်။သာသမီထွန်းကားပြီဆိုမှသာသမီကမှအမွေကိုခံနိုင်တာဖြစ်တယ်။သာသမီမထွန်းကားဘူးဆိုရင်သူတို့ဟာသာသမီမရှိတဲ့မိဘတည်ဆုံးသွားပြီဆိုရင်ဘုရင်ရဲ့ဖန်တာဖြစ်သွားရောသူတို့ရှာလဲတယ်ဗျ။ဘယ်လောက်ပဲရှာရှာရ ပိုင်ဆိုင်မှုတွေအားလုံးဟာဘုရင်စီရောက်သွားဥပရိယအဲ့ဒါလို့ဖြစ်တာအဲ့ဒီပစ္စည်းတွေကိုစင်ရင်စရာနဲ့ကွာဘုရင်ကြီးကသိမ့်ယူပြီးတော့အဲ့ဒီအလုတ်တွေနဲ့အလုတ်များပြီးတော့မြတ်စွာဘုရားစီရောက်လာတယ်အဲ့ဒီတထေးကြီးရဲ့အကြောင်းကိုမြတ်စွာဘုရားရှောက်တယ်သူကကြည့်ကြည့်တဲ့နေအောင်ဒီတထေးကြီးကချမ်းသာပါတယ်ဗျာတဲ့
ตุสาเรทมิงอ่ะสะกวยทมิงเนี่ยปะอุยหินเนี่ยฐานะไปสาเลยเห็นงอมสาสะกวยทมิงเนี่ยปะอุยหินงอมสาตุวุฒิอวุกะไปสันชอเนี่ยเยลุถาเรอวุกุ 3 สารากะเลสะกวยทมิงวุฒากะเลปะสันชอเนี่ยยะลุถาเลอวุจังขี้ตัวได้ขาตุซี้ได้ยะถาเลโอจิอสุบยัตตะณีพี่รอติยะทีลีเนี่ยอโมลุถาเลสุบยัตตะณีได้ยะถาเลซี้พี่รอเปยนันโนตัวได้สิเออแล้วโลกะมาปิสิยุสสารีจิจิเตฉันตะณีตอนเลยเว้ย กุปิสีริโอกุไม่ต้องเยอะไม่ซ้ายเยอะเอ้อดิลูผิดลูตุตีตัวได้ครับตุเป็นไซเนี่ยปิสีริโอตะบี้ดูหาอุบริยะเมมเบอร์ดาอภิเตยอยู่ในอลุกุสีมันพี่รออะคูยောက်ลาดาบาลูดีสัตตันนี่ไม่ชอบเนาะเออดีทะทีจิอ่ะดีลู ธรรมบายะเนี่ยไม่ต้องซวยล่ะฮะบ้าจ่องเลยรู้สึกเลยครับฐานะก้าวหมู่ลุเตะเฉยๆอ่ะเสรณา 3 ฐานบรรลุเก่งก็เลยสิทธิ์อาถัตตังหลุณีเตะเฉยๆก็เลยสิทธิ์อาถัตตังหลุปี้เตะเฉยๆก็เลยนอนดับปุพพมุไม่ใช่สิทธิ์อาถัตตังนี่แหละเสรณา 3 ပြက်ပြီးတော့ငက်ွက်စေရနာပြက်ခဲ့တယ်အပ္ပရာစေရနာပြက်ခဲ့တယ်လူသည်အတွက်ကြောင့်သူဟာជីជីတဲ့ချမ်းသာတယ်တိုးတော့နောက်ပိုင်းစေရနာပြက်သည့်အတွက်ကြောင့်ရှိထားတဲ့ပစ္စည်းကိုသုံးစွဲလူတဲ့စိတ်သူ့မှာမရှိဘူးနော်သုံးစွဲလူတဲ့စိတ်မရှိဘူးတမန်အားဖြင့်ကြည့်ကြမယ်ဆိုရင်နှမျောလို့မသုံးတာလို့ထင်အောင်ထင်မှာ သူနှမျောလို့မသုံးတာတဲ့သုံးခြင်းစိတ်ကိုမရှိတဲ့ဟာနော်သုံးခြင်းစိတ်ကိုမရှိတချို့ကြတော့သုံးခြင်းစိတ်မရှိုံမြတ်မှာကအကောင်းနဲ့မတည့်တယ်လူကရှိသေးတယ်လေကောင်းတာဆိုမတည့်ဘူးစားစားလဲကောင်းတာဆိုမတည့်ဘူးကောင်းတာကိုမကြိုက်တာအဝတ်လဲကောင်းတာမကြိုက်ဘူးစားစားလဲကောင်းတာမကြိုက်ဘူးစီးရရင်လည်းကောင်းတာမကြိုက်ဘူး အဲ့မျိုးတွေဖြစ်တတ်တယ်ဒါမို့ဒါနကောင်မှုလုပ်တဲ့အခါမှာဟောကြပြောကြတတိပေးကြစေရနာသုံးတံပြတ်သားဖို့တို့ရတယ်ပြီးတော့သာသမိမထွန်းကားဘူးဆိုတာလည်းပဲအပ္ပရာစေရနာပြက်ခဲ့လို့ပဲအဲ့တော့လူတွေရဲ့စိတ်ဓာတ်ဟာတခုကွက်သွားလို့ရှင်အဲ့ဒီကုသိုလ်ကြောင့်အကျိုးပေးတဲ့အခါမှာပြက်ကွက်မှုတွေလက်ဟာမှုတွေနဲ့ဖြစ်တတ်တယ် အဲ့ဒီတတိယကြီးရဲ့အကြောင်းကိုရသော်ဗျာကိုရှောက်တဲ့အခါမှာရသော်ဗျာဒီဘဝကိုနိုင်ရှင်ပြီးတော့ဟောပြောတာတပ္ပုရိသနဲ့အတ္တပုရိသလူတော်လူကောင်းနဲ့လူတော်လူကောင်းမဟုတ်ဘူးတပ္ပုရိသဆိုတာသူတော်ကောင်းလူတော်လူကောင်းအတ္တပုရိသဆိုတာလူတော်လူကောင်းမဟုတ်ဘူး အတွေးအခေါ်လွဲချော်နေတဲ့ပုဂ္ဂိုလ်အတွေးအခေါ်မှန်ကန်တဲ့ပုဂ္ဂိုလ်လို့လူရဲ့စိတ်နေသဘောလားမှန်ကန်သူနဲ့စိတ်နေသဘောလားမမှန်ကန်သူတွေရဲ့ဘဝဟာအခုလိုဖြစ်တတ်တယ်ဆိုပြီးမြတ်စွာဘုရားကဘာနဲ့ဥပမာပေးတော့ဆိုရင်ဒီလိုပဲတဲ့လောကမှာဒီအတွေးအခေါ်မာရွေးနေတဲ့ပုဂ္ဂိုလ်တွေဟာ ရှားရှိလာတဲ့ပစ္စည်းတွေကိုရှာပွေလို့စုဆောင်လို့ရတာတဲ့ပစ္စည်းတွေကိုစနစ်တကျမသုံးသည့်အတွက်ကြောင့်ကိုယ်အတွက်လည်းအကျိုးမရှိသူများအတွက်လည်းအကျိုးမရှိဘလူးဆောင်တဲ့ရေကန်တဲ့ကရေတွေဟာရေချိုးရေအေးရေမွေးတွေဖြစ်တော်လဲပဲမသုံးတဲ့အခါမှာဒီရေတွေဟာအနာဟတကုံသွားတယ်ဘသူအတွက်မှသုံးမဖြစ်ဘူးအဲ့ဒါလိုပဲစိတ်ကောင်းနှလုံးကောင်း
Masire, Puguri, Yashi, Paisai, Nepesiha, Pelusone, Yiga, Nega, Yiri, Lube, Lada, Kokandora, Vachete. Pero, Pesiosa, Paisai, Ne, Kamaleve, Sigonalung on it. Mangane, Mianshire, Puguri, Paisai, Nepesi at the Mew. Erlum Hovene, Sigonalung on Masivene. ပိုင်းဆိုင်တဲ့ပစ္စည်းကတမျိုးအဲ့လိုမဟုတ်ဘဲနဲ့စိတ်ကောင်းနှလုံးကောင်းမရှိဘဲနဲ့ပိုင်းဆိုင်ခွင့်ရသွားတဲ့ပုဂ္ဂိုလ်ရဲ့အနေထားတမျိုးဆိုတော့မြတ်စွာဘုရားခွဲခြားဟောတယ်နော်စိဗောဥစ္စာဆိုတာတဲ့အတွေးခေါ်လွဲချော်နေတဲ့မင်္ဂနဲ့အမြင်မရှိတဲ့ပုဂ္ဂိုလ်တွေဟာတဲ့သူတို့ရထားတဲ့စိဗောဥစ္စာတွေကိုကိုယ်အတွက်လဲအသုံးမချဘူးမိဘတွေအတွက်လဲအသုံးမချဘူးမိမိရဲ့မ
kama, memba napsi do, tibi siri do, pa ajiuma maya laifu. Rekai saune jiga nega jiha, paduma batauya wene kando adaluwe, turu pansai ne pisiri ha, paduguma ajiuma piu wene, nau soha, tidu kong songdua ya jimpsi de. Rajaun siwa usane pada de kama. Sekong nalong ngong shibi, amin manne poku, deja ro, siwa usare. Magane deya miyadare siwa usare u shaja ne. Shalu yahlare pisi usare gore. Namateka adanan tukhedi bineti. Ko chanao tombyu re, ko chanao nire, ko kutre tone, dalo ame. Siwa usa share sura kuchanao nibu namate namaneka mata pitero dukheti pineti mibari chanao tham tibisi go tong chami mibari utopane chumuire namatonga poda dara porite poda dara porite poda dare dukheti pineti Kuye atwen lu lu kore bi ta su ta ta bi riu chana on ta. Namaliga ta ta kara kama porite kuye ma lu lu de puku riu chana on ta. Mi biro du mi biro ta mui cha. Pesi chana si de puku mi biro ta mui ya. Namanga namacho ka kudu kamu lu de. Kuchanao nire, kumibao chumuire, kuta bidasu chumuire. Now, aludumari chumuire, meta, missi, sweetie muri, nabanga, sweetie muri, missi dengare, kujire, topane, namachoga, tanakamu pure. Eri nine, pisiosa, don't charge him, magane, don't charge him, pshade. Erlu mamanganga, don't charge her, pugutiaha. Pichiusa kong lewe kong no nipsin kong nye atong biulu kong nye na pshete. Ugo ma ba ne tu ne lu su lu shen. Dure ka tong win si re. Si chi ye e. Nang kong ne ye li ri ha. Dure ka ka kayu cha biro. Cho cha re, tau cha re, tong sue cha re. Eri lu. Cho yu tong sue bi lu. Tong sue cha lu. ทีนี้กันเนี่ยก็ยีริกงตัวเจ้าก้องโนกงเจ้าดูริโกชูปิวตัวเลยกงเจ้าไหมกูมาชี้เลยพิสิโกเลยไหมไอ้นี่มีอยู่ชาวมีอยู่เนี่ยกงตัวลูกศิษย์แต่ไม่ชี้เลยกงนี้ก็อเมียเปียนยาเลยกงนี้ก็พิเดลุเนี่ยสบายละลาบีรสชาวท่าเลยก็ต้องมีนี่กูที่ตัวกูขอเลยท่านเนี่ยสบายละชิมวันเนี่ย Kuya-thare-pisi-osa-ko, pisi-osa-sha-bu-i-chen-ne-tong-piu-chen-sura.
ดาวเมษภาขอราเป็นเช่นนี้เรานิโกจูนี่เนี่ยเมษภาพาฮอนอามนุตตะธานีอุตตกังวะทีตังตะดาปิยะมานังปริโตตะปิติเอวันตะนังกัปปุริโตละเปตวะนิวัตตะนังพงสติโนตระติที่อตุยขอมะมังไสกองนะลงมะชีเดปุกุ ยาทาได้ปิสิองค์สาหาได้บลูส่องเนี่ยชีกันเนี่ยก็ชีฤดูเว้ยเนี่ยไม่ต้องอย่าเว้ยเนี่ยอรหัตตะผิดตัวได้ชีฤเนี่ยอรหัตตะดูเด้เนาะนิวัตตนะพงสติโนตระติโกแลไม่ต้องมูหลุแลไม่หลุสู้โกตั่วแลต้องไม่จะหูตุนญาตั่วแลต้องไม่จะหู เราบอกว่ามาอะไรลงมาพิเศษอย่างนู้นเนาะบอกว่ามามันกันเนี่ยดีเนี่ยตรงนั้นดีรสวิญญูอธิกรรมบอกกี่อธิญญาณสิบีเลยมาปนัดเด็กปกุริจารอเด็กพิเศษอะไรวิญญาณอ่อนชาเด็กเตียนตัวยาวอ่อนชาเด็กยานาเด็กพิเศษอยู่ต่อพงศ์สติกิสังกรสหอดีตัวฮะ ทุบสิริโกต้องซวยเลยฉันเอาหนีเลยอาญามาเลิกเต้นเลิกไถ่ถ่ายเลยโอ้อริปสิริต้องฉาบไปแล้วเลิกเถอะเด้อต้องญาติตังกันไพรตวะไอ้ปกโกฮะตุ้ยซวยดีมิวดีคือยุทธศาสตร์จุ้ยมวยทับบันเนี่ยอันนั้นไว้เหนียวเนี่ยตัวทับบันเนี่ยกูนี่เลย ทีนี้เข็มยามาเนี่ยมาพิเศษสัจฉนาบีโร่เนาะมีอาด้วยลูจาร์เอ็ดดัญญาร์เอ็ดมีมีรูปเวเร่ผ่าตัดยาด้วยลูจาร์เอ็ดดัญญาร์เอ็ดยามาลูมีอยู่ที่การอ่ะฮอริมีสับยาเอ็ดยาโก้นายาลูนายาลูเว็บเช่นไหมสมมาโก้ยาจาลูเว็บเช่นไหมพิเศษสัจเนี่ยปัตติบีโร่อัลฮะดะเชื่อดีจาระเตบีโร่มาชิว ยาสับยาฮอร์เรได้ไหมลูจาร์เอ็ดดัญญาร์เอ็ดตุรุโกไรน์ต้องเสียจาร์เอ็ดฉันเอาหนีจาร์เอ็ดสัตว์พยาสมาธาเอ็ดได้ไหมเนาะต้นยาดีตังกันนี่ตัวไพรตัวอันเนินที่โดนแต่กามุปิติดาบเช่เรื่องนี้ใช้ตัวเร่อจุยยาละกับฮารองสุย อันนี้ที่โตที่ว่ามาแก่เลือดเลยดูว่ามาแก่จะทำสิ่งพิเศษอะไรยาเลยยาอะไรอยู่กูก็เรียนเนี่ยโตเนี่ยตุ้มยาวเลยลู่เลยท้องบ้านเนี่ยเอ็งลุลุกตัวเลยบอกว่าแก่เลือดปีโร่ก็ยังดูดีบอกว่ายาวไหนเนี่ยลุบีนับยิ่งยาวเลยแต่ข้าสุดาแต่ข้าสุดเลยผมบอกว่าเส้นอาชี เมื่อสิ่งมีอะไรเลยก็อยู่แบบมีอะไรนาก็ใจอะไรต่างอะไรนี่เดี๋ยวเสียอายุไปจ้าหน้าเขาเงินนั่งชิวอะไรนั่งอะไรมุ่ยใจนาดีเลยยากที่ดุยยากตาข้าอะไรยากตาสีเดียวขณะกูเนี่ยที่ดุยอะไรที่ดุยเลยอะไรเว้ยฉันอะไรยากเลยใช่ไหมสิ่งกูจำสิ่งรู้สิ่งที่มาปนอะไรยากเลยอะไร สิ่งนั้นเองจะมวยได้เพียดเอ้อรูปาดีฮิตุเอกโฮเตโคลุสเอ็ดได้เนาะกองบีสุราดีเนี่ยตุยาเลยกองบีสุราดีจ้าเอ้อสุลุรากะนับยินนัชนายาลูกยิ่งมาจารอจิระยศิกาใจทาร์เลยมีอะไรไม่ใจทาร์เลยมีอะไรอาจารย์เลยกูใจเด็ดอาจารย์เลยจ้าไม่ใจเด็ดอาจารย์เลยจ้า นั่งอะไรกูไม่ใจเด็ดนั่งใจเด็ดน่ะระยะเลยกูใจเด็ดยาตาไม่ใจเด็ดยาที่ด้วยอะไรทุ่ดด้วยกูใจเท้าไม่ใจเท้าสิกูจังเสียอะไรใจเท้าไม่ใจเท้านั่นมีอุสรุงจงอะไรนั่นยี่จ้าเราอารมณ์ผู้อาจารย์ชีวะก่อนเนาะเอ้ยไงเยอะคนลังจีไรแม่สรุปเสียอารมณ์มีนั่นยามีกุ้งอะไรเจ้าแม่พ่อยา Tui ye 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 ne si nalong thai lang se ya
เงี้ยจ้าเราเลยสู้จีเวด้วยไหมอันนั้นอะไรเวจะเดินทางเสียอันนี้เวจ้าไหมอันนั้นอะไรเวเอเมดามาสู้ชาเปลี่ยนทางมาข้างในเนี่ยอันนั้นเนี่ยเลยอะไรมาบอกอะไรยาตาอะไรมาข้างในเราเดี๋ยวเปลี่ยนทางเนี่ยยาตาขณะกูที่ด้วยอะไรลูลีเมลีออนิยาเมที่ด้วยสิกูจันสิเนี่ยอันเดียดตรงเนี่ยชาวนาเสียอะไรเวทางเงี้ยบุ เออเงี้ยบีลูบีนับยี่สิบที่ดูกว่าช้าเลยลูกสาพัฒนาเอรนิกาตัวดังส่วนยาสบยาเอรหอเลยนะยานูเมนูที่ดูกันก็ง่ายเลยเลยแล้วก็มาสาพัฒนาเอรนิกาเงี้ยสุดละลูรีเย่ที่ด้วยมูเนปัตเตลลาลูกเชนอาการจะคุมมาไม่ใช่เลยเงี้ยถ้าเงี้ยบุ๋มมันจะมีอะไรอยู่ไหม อาการจะคุมมาไม่ใช่เลยไงเออว่ารู้ยาสีก็มีน่าเลยเจ้าหลานเสียน่าจะอะไรฮะเลยมาขันนายเสียนักเขาหนังสือว่าเลยนั่งอะไรมาขันนายเสียเลยยาเลยอะไรยาตาเลยขณะกูที่ดุสิกูจันเสียนะสัตย์เทียบูเจ้าเสียรีจีเบเอริดูไงเออบอกว่ามาเมนูไม่ยาวถ้ากันเขาเนี่ยเอร่าจะ มันไม่มาเลยโอ้ชั่วซะอัตโตจารุเนี่ยสบยาละที่ดูแล้วยังพี่บีโร่เขาพิจารณาแบบเช่นเดียวกันแต่จะมุก็มีเด็กบัวลีดคุยยาละเลยขามาที่เช่นนี้ก้องนี่ละลีกูสับบีโร่เช่นนี้ก้องอ๋อกูตั้งนามาแล้วเดินลงได้ได้เลยลงมาเช่นเดียวกันเอร่ากูเนี่ยสบยาลูโอวาระบีโร่ส์ ก็ตอนมีนี่กูหอไล่เด็ดเดียร์นี่วิเศษไปแล้วเนี่ยสัตว์ยาหอไล่ดีกว่าจีอาจารย์เนี่ยสิปีอันสิญญาหน้านำปะปีน่ะตั้งอยู่สิกูกูกูเพราะว่าเสด็จเองก้องซาสิเช่นเนี่ยสุยเนี่ยมาก้องมูอากุตุรีเนี่ยเป็นรู้ว่ากูยินเนี่ยนั่นเราเนี่ยมาเช่นด้วยสิเนี่ยหน้านำปะปีน่ะสุลูรักะ มาหูถ้าลูกผู้ใส่มะกุเน่ก็ยังเนี่ยมาหูเด็กดุยดีเจ้ามลาสีเน่ต้องนำเพชรชาบีรูปย่อนะแล้วมาขันเน่มาหูเด็กดุยสุดต้นละก้อนเน่อภิเกณฑ์บีรอกุดุพิเดดุยดีดุยปีบาปารีดุยามเลยกูยีกูดุยราใจเอที่นี่นะฮะกูเช่นที่นั่นเนี่ยพิสูจน์แล้วนัดนำมา กูจะตีราเชียละงาปารีเนี่ยเชิงกงนี่ตั้งเนี่ยงาสิเดียโยกูดูสิเนี่ยเชิงกงตั้งละกูสันสิบปีเลยข้าเจ้ากูดูเนี่ยเชิงกงเอาจูซาบูรัวเดเย็นเนี่ยนั่นเราเนี่ยกูดูยาบัวยี่จีเดเย็นเนี่ยมาตัดทับเช่นนี้ลูรามันลูราเลยตัดทับเช่นนี้เย็นเนี่ยมาตัดดีดีเช่นนี้เลยเย็นเนี่ยมา มาเก้าหน้าเรื่องมันลูกผู้โจซาเรื่องวิริยะเรื่องเช่นนี้เช่นเนี่ยมาสิทธาสิทธิเรื่องเรื่องมันนี่เว้นเนี่ยก็มีแต่อายุรู้ว่ามันดีจีมูเรื่องเช่นนี้เช่นเนี่ยมาอามังกันเส้นยันต้นตัดเด็ดอากุดุยเอ็บยี่กุดุยเอ็บจูรีเส้นยันต้นตัดเด็ดอดีญานี่เช่นนี้ไหมตัดดาววิริยะตัดดีตมารีเปียญาสุระทารีเช่นนี้เรื่องส่วนเองมาเก้าหน้าอากุดุรีกุตันนามาเช่นเดียว ตีลาเนี่ยทุ่มวันทามเองตัดหานเนี่ยทุ่มวันทามเองตูดานเนี่ยทุ่มวันเองสากานเนี่ยทุ่มวันทุ่มวันเนี่ยสุดมาจากมาจากตัดดียาบุกยอดกูสาวเนี่ยตีลาลีดีเมย์มาจากมาจากตัดดียามาจากมาจากตัดดียาดีเจอาพิ้งกูดูสัวใส่แท้กันตัดดียาบีโร่นี่เรียกขามาที่ตีลาทัศน์สาวมาดูจูดเดล่ะจูเพล่ะเอรี ตะขาตะดียาเองตะขากุดุเสพเสด็จนะขาตะดียาเองนะขากุดุเสพเสด็จเอร่อยเย็นเนี่ยนั่นเราเนี่ยมาตัดทาปริบาวิดาสิตีละปริบาวิดาสิตุดาปริบาวิดานาทาเรติยาดีมาจามาจาเดียนาเดียนาเซนซาตุดาปริบาวิดาสิสากะกุลุทาเรกุดุกมุริกุยเนี่ยนั่นเราเนี่ยมาไม่จากันอะไรทั้งเอเซนยันดงเดีย เราเดินนั่นเองเราเดินนั่นเนื้อส่งกันกันอีจิวกูตีมีเนี่ยเปียญญากรรมตะการดาตมาเดทีไม่มีเอวุลุตีละวิปัสสนาตมาเดทีเนื้อส่งกรรมตะการดาตมาเดทีวิปัสสนาตมาเดทีสักกูยังเนี่ยเชื่อองค์เราว่า
ไม่ผิดเลยเอรุปชนิดเจ้าเพียงดีนี่ลูกศิษย์ไม่ดีเลยโมหะกุฏนามาไม่ผิดผู้กุฏเดียกุฏตดียาเดเจ้าเพียงกุฏเดียกุฏไม่เลี้ยวเลยปมาราเดียเลยกุยเนี่ยมาผิดดอกผู้เอรุปสุดียาเรื่องเพศชาวุยศพยาอาจารย์นิสิปีอันเสียงยากุกุกุมยันูเรตมุทาเรสุยนันนัมปะเป็นนัตยุสิ ก็ยังเน้นนั่นลงเนี่ยมาเก่าเนี่ยสิ่งที่มันเสียเนี่ยพระเจ้าได้ดูอย่างนั้นเลยส่วนนี้น่าฮิตันตุลบังฮอดีตุขันทุกข์ตาการีมหาธาลุบีก้อนโยชนาสุรามยานัยบูมาเก่าน่าลุบีก้อนยามเมนูรบเป็นร่มมาเป็นเนี่ยมาเก่าน่าลุบีมาเก่าน่าเวียมาเวก้อนน่าลุบมาก้อนโยยามเมสุเรก็ยังเน้นนั่นลงเนี่ยมาเก่าเนี่ยสิ่งที่พี่องค์เจ้าจะอธิบาย ตัตมะกริยากริยานันนิสัยตัมรายิกะปุญญาณิปราโลกันเมื่อได้ถ้าหอนที่ปานนี้นะก้อนยุชนาเรียกพิพัฒน์เสด็จเด็กกุฎกามุจุรับอยู่บาร์กุฎได้ด่ากุฎกามุพิวเรศุราลูจีเนียมาจีเลปิอรับมาบุกุฎกามุเรศเส้นเส้นไล่ไปรอจีไล่มุจีจนะมาป่าเวเนกุฎพิจารณาเนี่ย มุ่ยจีตนะต้องชาบีรลูเรกุดวัดเดียวมุ่ยจีตนะต้องชาลูยาเรกุดูเรมาโรจังสอลูเรกุดูหามยาสูงสาวอุบลีสาวสาวบีรลูเรมยาด้วยเอริเดมยาเดกุดูกะโพดันตระนังกิสามีดามันตระนังมิมิเยปวะอุพยาอุอันนันเนตยาอุอันนันเนตังเอาอันนันพยาสมะ แต่นารีกูรู้ดามุพเชงกูดูกองรูปบ้าไม่ใช่ที่ตระหนักกูที่เด็กกูดูหาเจ้าสาวรู้เด็กกูดูเด็กเนี่ยมาเลยเอริเด็กเนี่ยมาเชนบาลอดงงาบดีลาวมาจูมาบอกมาเปล่ามาจ่ายเอาดัมโบทาบีโรเทนเดย์สาวชาวบ้าเอริเด็กปูบีโรกูดูยาจะเชนดีเร่สโลชีมิดาบ้าบ้าไม่ได้ดาวมาเปล่าที่เอาโชซีปีทาร์ นั่นถ้าจะชูเลยเราแบบเชี่ยวบ้าจีบ้าเลยนั่นถ้าจะชูสุดละแต่ในคาลีตุยท้าวิโรและลีจะชาวเนี่ยแต่ในคาลีก็อยู่วิโรน่าว่าอุติวิชูไลเดชัยไม่เนี่ยจะสักการณ์นี้เป็นสิ่งนั้นเนาะเอริได้ด่าเลยแบบเชื่อสิแต่ว่าอารมณ์สิบเจ้าว่าสิคนเอกุบาวันเจมา กูอเมียบอกมามงที่เรตโทษทำแบบเชี่ยวอะไรเช่นนี้มันไม่ได้บอกไปบ้างเอร์เราป่วยยังทำอะไรที่ไม่ได้บอกนะกูดูว่าคนอาบอยู่อะไรแต่เรื่องนี้ก็ตีลาเรปุ่มยิ่งมีตีเรดาบีเอริเดมยัดเด็กกูดูสิตีลาแล้วส่อิสระติงอดัมมัตบีอเนสัตติยามบาวีดีเล็บสิดดีเช่นแบบนี้เช่นบ้าสิ กูเสียงยังต้องได้ป่ะงาเล่มันเยาว์งาเป็นสีเลยมันเยาว์แต่นี่ใจงาเราอารมณ์ท้าตัวมาเว้ยอายาขัดได้ฮะประตูว่ามันเยาว์ติงคาราเดียมันเดียฮะเพื่ออายาเว้ยเพื่อเปลี่ยนรวยเปลี่ยนสีเช่นเนี่ยเว้ยจงเอาเมื่อสุดเส้นสัญญาณนี้จะคือเพียงจุดอะไรป่ะแต่วิบัติหน้าเนี่ยเพียงเราใครหนาสุดแต่นี่จะขาดเราตัวเดียว ก็ไปเนี่ยพิสิริโอจีเอ๊ะตอนนี้จะเราเอาดูได้ท่าแก่ตอนนี้จะเราเอาดูท่าแก่พิสิริไปใช้นาฬิกาจีบีนั่นลงเดงารู้กูรายงานเลยส่งพิสิริงานเลยงารู้กูส่งงารู้ว่าเราพิสิริกูส่งเพราะว่าสุราเพียร์มาไม่ดีเมียบาลามันนี่มีอยู่จีเตียบีโรนั่นเอาอีสาวบีนี่ตัวเนี่ยเมนูเมนูเป็นเช่นนั้นสิบุรี เอเรลูเวเพราะว่าสุรามันเยาว์สุรีอันนี้สัตย์เนี่ยกูเส้นยันดวงเดียร์เนี่ยมันจะเส้นยันตรงถ้าปีเจ้าอาบเชียงวิปัตนาคุดูพิบาร์เอเอริพิลลาร์เอวิปัตนาคุดูดีคุดูเรามาอักขังส่งลูกลูกยาร์เอคุดูเรามาอักขังส่งเมย์ดาบีสวรรค์เจ้าไม่ใช่ดูเนี่ยเอเรลีดุยเส้นยันเดียร์ อากงลุงท่าแกมาดาริดุยเส้นยืดเดือดเทงเอาเทนเลยบ่าวบุอดีญาเนี่ยเส้นยืดต้องได้จีระอามาอังกังอุเส้นยืดต้องได้จีอะไหม
จิไลบลูอโจยาโรงซอตรัตตมุริย่อตวาดามาเมตรัตตมุริย่อตวากูทาวรัพย์ขึ้นนี่แหละอตุยหาย่อตวาดอ๋องารัวตะคณะบาล่ะตะคณะซอนารัวอโจชื่อละลงมาบาล่ะซอดีอติเลวนล่ะเอริอติอ่ะตัมโมชื่อดาเปียวเนาะตรัตตมุริกูช่อชะไหนเนี่ยอตินี่มาตรัตตมุช่อชะ ตรัตตมุช่อชะไหนมาจินเนก็ตอกสรว่าช่อชะลงยาเลยเส้นอาชีพนี่กูเนี่ยมาไปเนี่ยปิสิด้วยแล้วบดุมาตอกอ่ะไม่ใช่กูไม่ตีแต่หลุดเดียวด้วยแล้วไปรอมาตอกอ่ะไม่ใช่กูตอกผิดตากูเนี่ยเข้มยินนี่หมู่เจ้าอยู่เลยกูปั่นใส่หมู่เจ้าอยู่ไปหลุดเนี่ยใส่ปูนี่จ๋าผิดเลยไอ้นี่ใส่ปูหมู่นี่กูมะคันษาฉินหมู่ဆိုလို့ရှင် တွေ့တာမှုတွေဖြောက်လိုက်ပါကြိုးစားပြီးတော့ဘာနဲ့ဖြောက်မမြဲဘူးဆိုတော့တဘာဝတရားကိုဆင်ញင်သုံးသပ်ပြီးတော့ရှော့ချပြီးဖြောက်ပါလို့ဒီနေ့ဒီဆေးရလွယ်လွယ်တခြားနေ့မရှိဘူးလို့မြတ်စွာဘုရားဟောတာเนาะအေးဒါကြောင့်မို့ဘဝရရှိလာတဲ့အခါမှာပစ္စည်းဥစ္စာနဲ့ပတ်သက်လာလို့ရှင်နေပစ္စည်းဥစ္စာရှာပွေခြင်းအသုံးပြုခြင်းဆိုတဲ့နေရာမှာ ရှာပွေတဲ့အခါမှာလည်းတရားမြတ်တာမှုနဲ့ရှာပွေရတယ်အသုံးပြုတဲ့အခါမှာလည်းပဲတန်ဖိုးရှိတဲ့အသုံးပြုလို့သုံးပြုအောင်မှာဖြစ်တယ်အဲ့ဒီကနေတဆင့်တက်ပြီးတော့အကောင်းဆုံးကုသိုလ်ဆိုတဲ့ဝိပဿနာကုသိုလ်ကိုလည်းထုတ်ထွေလုပ်အောင်မှာဖြစ်တယ်လို့ကိုယ်စီကိုယ်စီမှတ်သားနိုင်ထားကြဖို့ပါတရားချက်ခင်သူတော်စင်ပြိတ္တာပေါင်းတို့မြတ်စွာဘုရားဟောကြားတဲ့ဒေသနာတော်ထဲမှာ ပစ္စည်းဥစ္စာရှာဖွေခြင်းနဲ့သုံးဆွဲခြင်းကိုစနစ်တကျလမ်းညွှန်ပြတဲ့အတိုင်းတို့ရွေးပစ္စည်းဥစ္စာကိုရှာဖွေကြမယ်အသုံးပြုကြမယ်နောက်ဆုံးရလာတဲ့ဘဝလေးမှာမှန်ကန်တဲ့အသိဉာဏ်တွေရအောင်ကြိုးစားအားထုတ်ကြမယ်လို့ကိုယ်စီကိုယ်စီနှလုံးသွင်းပြီးမမေ့မလျော့သောတတိကြီးမားသောလုံလောက်ဝိရိယဖြင့်ကြိုးစားအားထုတ်နိုင်ကြပါစေကုန်တည်း မေတ္တာပို့ရသတ္တဝါများစွာသိရန်ကွာချမ်းသာကြပါစေသတ္တဝါများစွာသိရန်ကွာချမ်းသာကြပါစေသတ္တဝါများစွာသိရန်ကွာချမ်းသာကြပါစေသတ္တဝါများစွာသိရန်ကွာသုံးငါးဖြံ ဣဉ္ဇံကြပါစေဣဉ္ဇံကြပါစေမေတ္တာရေးချမ်းမေတ္တာရေးချမ်းသုံးငါးဖြံသုံးငါးဖြံဣဉ္ဇံကြပါစေဣဉ္ဇံကြပါစေသေရှိကြမ္မာသေရှိကြမ္မာစိတ်ချမ်းသာစိတ်ချမ်းသာဘုရားဆန္ဒပြပါစေဘုရားဆန္ဒပြပါစေ သေရှိကြမ္မာသေရှိကြမ္မာစိတ်ချမ်းသာစိတ်ချမ်းသာလောယသန္ဒပြပါစေလောယသန္ဒပြပါစေဓမ္မောတံဘိဝေတဝါနဝိသာသဗ္ဗေတမုဟတအာဇရမရာတိတိဘာဝံနိဗ္ဗာန်ယံတုတာရော ธรรมโอตรังโลหะโตตมะสิทธิ์ตองกิ้นเปี่ยวจีเอเตียเสโกปิเวตวะวันตาชินปะตอกจายะนาจายะกုံโตจอกวิตาตัพพิปุสัญญะนองกิเนตาเสยตอกอหุตะมะรุติตมุหะตะเป้งจาเวตรินยีมะตินตะเกตุกิสินล้วนเปี่ยวเปมะยอกอองเปเผาะอกုံติหอนตุสิสิมะตุยผิดจะบาสิกုံตะรี อาสรามรังโอเจนเลกวานาเจนเลกินติเจนเนสินทะโตติติบังกิริตังปุคคะติกิญญียาอสิผิดไปทะโตนิพพานังนิพพานหุขออิมุโรโตตารโหเตยะจะเข็นสิกังวิญญาตุโรเสญญาโตติยันตุปารมีอสิ้นสิ้นเมเนเมญ่วยมะลินปงติ Hello.
ဘာမောက်ခကြောက်ဆရာတော်ရှင်သူမြတ်ဖျားလူလည်းမောက်ခန္ဓာပြုလုပ်ပြန်ပြပါရန်ဖျားတပည့်တော်ရိုသေးစွာဆောက်ထားပါသည်ဆရာတော်ရှင်သူမြတ်ဖျားဖခင်ကြီးဦးညွေမိခင်ကြီးတော်ကြည်ရင်တို့ဟာကောင်းမှုဖြစ်စေရန်အတွက်မေတ္တာဆင်ရွှေရနာဆိုင်ဤကိုမောင်းနှမမိသားစုတို့မှဆရာတော်ဖျားတင်ငန်းပြုဆုံးဆက်ကလူတိုင်းရန်ဖိတ်ခေါ်ရပါလေ သာရုခေါ်ကြပါခင်ဗျာသာရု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 ဆရာဘီပစ္စည်းမျိုးစုံချင်းဆက်ကလူတန်းရံဖြစ်ပါလေသာရုသာရုသာရုဆရာဘီဓမ္မဗုဒ္ဓလူတော်ငွေ 350ဆက်ကလူတန်းရံဖြစ်ပါလေသာရုခေါ်ဆိုကြပါခင်ဗျာသာရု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 ဆရာဘီမေတ္တာဆင်ရွှေရနာဆိုင်မှမျိုးသားဝင်နှင်းများမှဓမ္မဗုဒ္ဓလူတော်ငွေ သာရုခေါ်ဆိုကြပါခင်ဗျာသာရုသာရုသာရုဆရာဘီမေတ္တာဆင်ရွှေရနာဆိုင်မျိုးသမီးဝင်နှင်းများမှဓမ္မဗုဒ္ဓလူတော်ငွေ 9000ကျပ်ဆက်ကလူတန်းရံဖိတ်ခေါ်ရပါလေသာရုခေါ်ဆိုကြပါခင်ဗျာ ဆရာဘီဦးဖုန်းနိုင်ဒေါက်တာနုဒေါ်နုနုကြီးသမီးကြီးရှင်လက်ခိုင်မေတ္တာဆင်ရွှေရနာဆိုင်မိသားစုတို့မှဓမ္မဗုဒ္ဓလူတော်ငွေ 2000ကျပ်ဆက်ကလူတန်းရံဖိတ်ခေါ်ရပါတယ်သာရုခေါ်ဆိုကြပါခင်ဗျာသာရုသာရုသာရုဆရာဘီမုံရမြို့အေးသားရရက်ွက်နေဖခင်ကြီးဦးအောင်ဖေမိခင်ကြီးတော်ဖို့ တို့ကိုကောင်းမှုဖြစ်စေရန်အတွက်ညီကိုမောင်နှမများမှဓမ္မဗုဒ္ဓလူတော်ငွေ2000ကျပ်ဆက်ကလူတန်းရန်ဖိတ်ခေါ်ရပါတယ်သာရုခေါ်ဆိုကြပါခင်ဗျာသာရုသာရုသာရုဆရာဘီတော်ဝင်းမှာရဏဝင်းရွှေဆိုင်မိသားစုတို့မှဓမ္မဗုဒ္ဓလူတော်ငွေ2000ကျပ်ဆက်ကလူတန်းရန်ဖိတ်ခေါ်ရပါတယ် သာရုခေါ်ဆိုကြပါခင်ဗျာသာရုသာရုသာရုဆရာဘီနှစ်ဖက်သောမိဘအကိုမာများကိုမူထားပြီးသူတမမဏိဇောတာတရာဦးအောင်နိုင်စွေတိရိသူတမသိကြီးတော်မြင့်မြင့်နွယ်သားမောင်ရင်းသူမောင်ငိမ့်ခန့်တော်သီရိရွှေစဉ်ဆိတ်ရွှေရနာဆိုင်မိသားစုတို့မှတင်ငန်းပြီးဆုံးချုံနေဆက်ကလူတန်းရန်ဖိတ်ခေါ်ရပါလေ သာရုခေါ်ဆိုကြပါခင်ဗျာသာရုသာရုသာရုဆရာဘီဓမ္မဗုဒ္ဓလူတော်ငွေ9000ကျပ်ဆက်ကလူတန်းရန်ဖြစ်ပါလေခင်ဗျာသာရုခေါ်ဆိုကြပါခင်ဗျာသာရုသာရုသာရုဆရာဘီဒေါက်တာချင်းမျိုးကိုမမ်းမြရွှေစင်မြင့်လျှံတည့်ရွှေဆိုင်မိသားစုတို့မှ ဓမ္မဗုဒ္ဓလူတော်ငွေ2000ကျပ်ဆက်ကလူတန်းရန်ဖိတ်ခေါ်ရပါတယ်သာရုခေါ်ဆိုကြပါခင်ဗျာသာရုသာရုသာရုဆရာဘီစိန်တန်းသမောစီရောင်းဝယ်ရေးမိသားစုတို့မှသင်္ကန်းဆက်ကလူတန်းရန်ဖိတ်ခေါ်ရပါတယ် သာရုသာရုသာရု
ဆက်လက်ပြီးတော့ပစ္စည်းမျိုးစုံချင်းကိုဆက်ကလူတိုင်းရံဖြစ်ပါတယ်။ဒါတို့ခေါ်ဆိုကြပါခင်ဗျာ ဆက်လက်ပြီးဓမ္မပုံစာလူတော်ငွေ၅သိန်းကျပ်ဆက်ကလူတိုင်းရံဖြစ်ပါတယ်။ဒါတို့ခေါ်ဆိုကြပါခင်ဗျာ ဆရာပြီးရွှေတော်ဝင်ပိုးတဲ့အတိုင်းနဲ့ရန်နာပစ္စည်းရောင်းဝယ်ရေးမိသားစုတို့မှဓမ္မပူဇာလူတော်ငွေ3သိန်းကျပ်ဆက်ကလူတိုင်းရန်ဖိတ်ခေါ်ရပါတယ်။ဒါတို့ခေါ်ဆိုကြပါခင်ဗျာ ဆရာပြီးဦးကျွန်ကြီးဒေါ်ချိုချိုစန်းမီလီယံကိုစိန်ရွှေရေနာဆိုင်မိသားစုတို့မှဓမ္မပူဇာလူတော်ငွေ3သိန်းဆက်ကလူတိုင်းရန်ဖြစ်ပါတယ်။ဒါတို့ခေါ်ဆိုကြပါခင်ဗျာ။ဆရာပြီးဦးသိမ်းမြင့်ဒေါ်ဆွေဆွေရန်နာသိန်းဝင်းရွှေဆိုင်မိသားစုတို့မှဓမ္မပူဇာလူတော်ငွေ3သိန်းကျပ်ဆက်ကလူတိုင်းရန်ဖြစ်ပါတယ်။ ဒါတို့ခေါ်ဆိုကြပါခင်ဗျာ။ဆရာပြီးအများကောင်းမှုလူတန်းငွေဖြစ်တဲ့၁၀သိန်း၈000ကျပ်ကိုလူတန်းရန်ဖြစ်ပါတယ်ခင်ဗျာ။ဒါတို့ခေါ်ဆိုကြပါခင်ဗျာ။ ရှာတော်ရှင်သူမြတ်ဗျာလူတန်းမှုပြီးလူတန်းမှုခန္ဓာပြီးဆုံးပါဦးဆရာတော်ရှင်သူမြတ်ဗျာအာလောဆူကြပါ ရှင်ဖေယျရှင်ဖေယျရာထွေတော်တို့သည်ဓမ္မအတိညာဓမ္မအတိညာရရှိမှသာလျှင်ရရှိမှသာလျှင်နိဗ္ဗာန်ချမ်းသာကိုနိဗ္ဗာန်ချမ်းသာကိုမျက်မှောက်ပြုနိုင်ပါသောကြောင့်မျက်မှောက်ပြုနိုင်ပါသောကြောင့်ဓမ္မအတိညာဓမ္မအတိညာရရှိစေရန်ရရှိစေရန်ရှင်းတန်ရလျက် ဓမ္မတပင်ဓမ္မတပင်ရှင်ကျင်ပါရှင်ကျင်ပါဒီလိုကြွေဒီလိုကြွေအမတဒါနာအမတဒါနာဓမ္မဒါနာဓမ္မဒါနာတရားအလူတော်ကိုတရားအလူတော်ကိုပြည့်လူကြပါကုန်၏ပြည့်လူကြပါကုန်၏တရားတော်မြတ်ကိုတရားတော်မြတ်ကိုယုတိလေးမြတ်စွာ အမတ္တသာအမတ္တသာအာယုထားလျက်အာကြာကြပါကုန်၏အာကြာကြပါကုန်၏တရားတော်မြတ်ကိုတရားတော်မြတ်ကိုတတဝဝတ္ထုအစူစူရုပ်ဖြင့်ပူဇော်ကြပါကုန်၏ပူဇော်ကြပါကုန်၏ယနေ့ယခုယနေ့ယခုအာထုပ်ပြုလုပ်ကြရသောအာထုပ်ပြုလုပ်ကြရသော တရားဟောရခြင်းတရားဟောရခြင်းဓမ္မဒေသနာဓမ္မဒေသနာတရားနာရခြင်းတရားနာရခြင်းဓမ္မသဝနာဓမ္မသဝနာတရားတော်ကိုတရားတော်ကိုပြည့်လူရခြင်းပြည့်လူရခြင်းဓမ္မဒါနာဓမ္မဒါနာတရားတော်ကိုတရားတော်ကိုပူဇော်ရခြင်း ဓမ္မပူဇာဓမ္မပူဇာကုသိုလ်စေရနာကုသိုလ်စေရနာဖြာပြတို့သည်ဖြာပြတို့သည်ဒုက္ခခတ်သိဒုက္ခခတ်သိချုပ်ငြိယမံချုပ်ငြိယမံ
ยะมะสัยยะมะสัยยะมะดุกะวะตาตะวะมะดุอามะดุอามะมะวิงะวะโกอิวิงะวะโกอิกุตุอะมะกุตุอะมะโสติยะจะกุณีภิเวกุณียะจะกุณีภิเวโกสิณะภะโกสิณะภะฉันทาจะติฉันทาจะติชิจะวะสิกุณฑรีชิจะวะสิกุณฑรี